ပေါင်းရော အားလုံး ဂါရဝပါ။ အေနု ရခိုင်သက္ကရာဇ် 1387 ခု၌ ကဆုန်လပြည့်ကျော် 13 ရက်၊ ခရစ်နှစ် 2025 ခုနှစ် မေလ 24 ရက် စနေနေ့ Arakan Princess Media က ညစာပိုင်း သတင်းတိကို စတင်ထောင်လောင် တင်ဆက်ပေးတော့ဖို့ ဖြစ်ပါတယ်။ အေနု ညစာပိုင်း သတင်းတိကိုလည်း အကြံစံသိန်းတို့နဲ့အတူ အကျွဲမယူစင်တို့က တာဝန်ယူတင်ဆက်ပေးတော့ဖို့ဆို ဖြစ်ပါတယ်။ ဟုတ်ပါတယ် မမယူစံ။ အကြောင်းပသူရဟိနေရဲ့ ပြည်တွင်းသတင်းတိကတော့ ရခိုင်မှာ ပြည်တွင်းထုတ် မူးယစ်ကုန်တိနဲ့ လူသုံးကုန်ပစ္စည်းတိကို သုံးစွဲဖို့ သင့်မသင့် ULA/AA FDA က စစ်ဆေးလို့ ဟိနေပါတယ်။ ကျောက်ဖြူက စစ်ဘေးရှောင်တိ စားနပ်ရိက္ခာနဲ့ အကူအညီတိ အရေးပေါ် လိုအပ်လို့ ဟိနေရဲ့ သတင်းတိ ဖြစ်ခဲ့ပါတယ်။ မမယူစံ ပသူရဟိနေရဲ့ သတင်းတိကိုလည်း တစ်ခေါက် ပြောပြပေးပါလား။ ဟုတ်ပါတယ် မစံသိန်းတို့။ အကျွဲပသူရဟိနေရဲ့ ပြည်ပသတင်းတိကတော့ စစ်ကိုင်းတိုင်း မင်းကုန်းမြို့ကို စစ်ကောင်စီ ဗုံးကြဲတိုက်ခိုက်လို့ အရှေ့တိပါဝင် ပြည်သူ 17 ယောက် သေဆုံးခဲ့ပါတယ်။ မွန်ပြည်သစ်ပါတီနဲ့ မွန်ပြည်လွတ်မြောက်ရေးတပ်တို့ ပူးပေါင်းပြီးကေ ရာမည မွန်တပ်တို့ ဖွဲ့စည်းခဲ့ပါတယ်။ တယ်လီဂရမ်ကို ပိတ်ပင်ဖို့ ဗီယက်နမ်အစိုးရ ညွှန်ကြားထားတဲ့ သတင်းတိအပြင် အရာအော်ကစား သတင်းတိကိုလည်း တင်ဆက်ပေးတော့ဖို့ ဟိပါတယ်။ အခုအရင်ဆုံးအနေနဲ့ မပသူရဟိနေရဲ့ သတင်းတိကို တစ်ခေါက်လောက် ပြောပြပေးပါလား။ ဟုတ်ပါတယ် မမယူစံ။ အကြောင်းပသူရဟိနေရဲ့ ပြည်တွင်းသတင်းတိထဲက အရင်ဦးဆုံးတစ်ပုဒ်ကို ပြောပြဖို့ဆိုကေ ရခိုင်မှာ ပြည်တွင်းထုတ် မူးယစ်ကုန်တိနဲ့ လူသုံးကုန်ပစ္စည်းတိကို သုံးစွဲဖို့ သင့်မသင့် ULA/AA FDA က စစ်ဆေးလို့ ဟိနေပါတယ်။ အာရက္ခဒေသအတွင်း ပြည်တွင်းထုတ် မူးယစ်ကုန်တိနဲ့ ဒေသထွက် စားသောက်ကုန်တိ အပါအဝင် ဆေးဝါးတိ၊ လူသုံးကုန်ပစ္စည်းတိကို သုံးစွဲဖို့ သင့်မသင့်ကို ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA အစားအသောက်နဲ့ ဆေးဝါးကွပ်ကဲရေးဦးစီးဌာန FDA က ဆက်လက်စစ်ဆေးလို့ ဟိနေလို့ ဒေသခံတိက ပြောပါတယ်။ ULA/AA အစားအသောက်နဲ့ ဆေးဝါးကွပ်ကဲရေးဦးစီးဌာန FDA က တာဝန်ဟိရဲ့ လူတိဆို မေလအစက ကျောက်တော်၊ မြောက်ဦး၊ မောင်တောမြို့နယ်တိမှာ ပြည်တွင်းထုတ် မူးယစ်ကုန်တိနဲ့ အလှကုန်ပစ္စည်းတိ၊ ပြည်တွင်းပြည်ပထုတ် ကုန်ပစ္စည်းတိကို သုံးစွဲဖို့ သင့်မသင့်ကို စတင်စစ်ဆေးမှုတိ ပြုလုပ်ခဲ့ဆို ဖြစ်ပါတယ်။ ယင်းအပြင် လက်ရှိမှာလည်း တခြား ကရို အပြီးသတ် သိမ်းပိုက်ထားတဲ့ မြို့ရွာဒေသတိမှာ ULA/AA အစားအသောက်နဲ့ ဆေးဝါးကွပ်ကဲရေးဦးစီးဌာန FDA က တာဝန်ဟိရဲ့ လူတိဆို ဆက်လက်ပြီးကေ ပြည်တွင်းထုတ် မူးယစ်ကုန်တိနဲ့ အလှကုန်ပစ္စည်းတိ၊ ပြည်တွင်းပြည်ပထုတ် ကုန်ပစ္စည်းတိကို သုံးစွဲဖို့ သင့်မသင့်ကို စစ်ဆေးဆောင်ရွက်လို့ ဟိနေလို့ ဒေသခံတိက ပြောပါတယ်။ အာရက္ခဒေသမှာ ပြီးခဲ့တဲ့ 2024 ခုနှစ် နှစ်ကုန်ပိုင်းက စပြီးကေ ULA/AA က ပြည်ပပြည်မထုတ် ယစ်မူးကုန်တိ သောက်သုံးရောင်းချခွင့် ပိတ်ပင်ခဲ့တဲ့ နောက်ပိုင်းမှာ ဒေသထုတ် ဆန်အရက်၊ သစ်သီးနဲ့ ဖြိုစပ်ထားတဲ့ ကော့တေး၊ ဝိုင်စတဲ့ ယစ်မူးကုန် သောက်သုံးမှုတိ ပိုများလာနေဆို ဖြစ်ပါတယ်။ ယင်းကြောင့် ဒေသထုတ် ယစ်မူးကုန် ထုတ်လုပ်ရောင်းချစွာမှာ ဆေးဝါးထောက်ခံချက် တစ်စုံတစ်ရာ မပါဝင်ဖို့ကို ဒေသခံ သုံးစွဲတဲ့လူတိမှာ စိုးရိမ်နေကြတဲ့အတွက် ယင်းယစ်မူးကုန်တိကို သုံးစွဲဖို့ သင့်မသင့် ULA က စစ်ဆေးလာဆို ဖြစ်တယ်လို့ ဆိုပါတယ်။ ယင်းအပြင် စားသောက်ကုန်တိ အပါအဝင် သက်တမ်းကုန် ဆေးဝါးတိ၊ တမ်းရိုက်အလှကုန်ပစ္စည်းတိ ရောင်းချမှုမှာလည်း ဈေးကွက်အတွင်း တွင်ကျယ်နေရဲ့ အချိန်မှာ ULA/AA အနေနဲ့ ယခုပန် စစ်ဆေးမှု လုပ်ဆောင်စွာရေ ပြည်သူတိ ကျန်းမာရေးကို ကာကွယ်စွာတစ်ခု ဖြစ်တယ်လို့လည်း ဆိုပါတယ်။ အာရက္ခဒေသ တစ်ခုလုံးနီးပါးကို သိမ်းပိုက်ထိန်းချုပ်ထားတဲ့ အာရက္ခပြည်သူ့တော်လှန်ရေးအစိုးရ အာရက္ခတပ်တော် ULA/AA ဆို ပညာရေး၊ ကျန်းမာရေး၊ စည်ပင်၊ အခွန်၊ မီးသတ်ဦးစီးဌာန စတဲ့ ဌာနအသီးသီးတိမှာ ဝန်ထမ်းတိ ခေါ်ယူနေပြီးကေ လက်ရှိမှာ အုပ်ချုပ်ရေးယန္တရားနဲ့ ပြန်လည်တည်ဆောက်ရေး လုပ်ငန်းတိကိုပါ တစိုက်မတ်မတ် ကြိုးပမ်းဆောင်ရွက်လို့ ဟိနေပါတယ်။ ဆက်လက်ပြီးကေ ကျောက်ဖြူက စစ်ဘေးရှောင်တိ စားနပ်ရိက္ခာနဲ့ အကူအညီတိ အရေးပေါ် လိုအပ်လို့ ဟိနေပါတယ်။ ဖက်ဆစ်စစ်ကောင်စီ လေကြောင်းနဲ့ လက်နက်ကြီး ပစ်ခတ်တိုက်ခိုက်မှုတိကြောင့် ဘေးလွတ်ရာမှာ ထွက်ပြေးတိမ်းရှောင်နေကြရတဲ့ ကျောက်ဖြူမြို့နယ်က စစ်ဘေးရှောင်တိမှာ လက်ရှိ စားနပ်ရိက္ခာအပါအဝင် အကူအညီတိ အရေးပေါ် လိုအပ်နေတယ်လို့ စစ်ဘေးရှောင်တွေကို ကူညီဆောင်ရွက်ပေးနေသူတိက ပြောပါတယ်။ လက်ရှိ ကျောက်ဖြူမြို့နယ်မှာ စစ်ဘေးရှောင် 40000 ကျော်အထိ ဟိလာနေတယ်လို့လည်း သိရပါတယ်။ စစ်ဘေးရှောင်တိက တစ်ရက်ထက်တစ်ရက် တိုးလာနေပါတယ်။ အားလုံးစုစုပေါင်းဆိုကေ 40000 ကျော် 50000 လောက်တောင် ဟိပါဖို့။ သူတို့အထဲက အများစုမှာ လက်ရှိ စားရေးသောက်ရေး ကျပ်တည်းနေကြစွာအပြင် ယခု မိုးရာသီအတွက်လည်း အမိုးအကာတိ အရေးတကြီး လိုအပ်နေပါတယ်လို့ စစ်ဘေးရှောင်တိကို ကူညီဆောင်ရွက်ပေးနေတဲ့ လူတစ်ယောက်က ပြောပါတယ်။ ယင်းစစ်ဘေးရှောင်တိအထဲက အများစုကို ကျောက်ဖြူမြို့နယ် စစ်ဘေးရှောင်အရေး ကူညီပေးနေတဲ့ ကော်မတီက စားနပ်ရိက္ခာတချို့ ထောက်ပံ့ပေးနေကေလည်း စစ်ဘေးရှောင်ဦးရေ များပြားလာတဲ့အတွက် ရိက္ခာမလောက်မငှ ဖြစ်နေလို့လည်း ဆိုပါတယ်။ ကျောက်ဖြူမြို့နယ်မှာ တိုက်ပွဲမဖြစ်ခါကပင် ဖက်ဆစ်စစ်ကောင်စီဆို အပြစ်မဲ့ပြည်သူတို့ နေထိုင်ရာ ရပ်ရွာတိကို အထိုင်စခန်းတိနဲ့ နေဗီတိကနေ လက်နက်ကြီးတိနဲ့ ရည်ရွယ်ချက်ဟိ ပစ်ခတ်လို့ ဟိနေပါတယ်။ ယင်းအပြင် လက်ရှိမှာလည်း လက်နက်ကြီးတိနဲ့ ပစ်ခတ်စွာအပြင် လေကြောင်းကနေ ဗုံးကြဲစွာနဲ့ ဒရုန်းအသုံးပြုပြီးကေ ဗုံးချတိုက်ခိုက်လို့ ဟိုင်နီပါရေ။ ယကြောင့် ကျောက်ဖြူ မြို့နယ်က နှမ်းဖက်တောင်၊ ပြိုင်းစေ့ကေ၊ ကန္တိ၊ မန်းသစ်တောင်၊ ဝတော၊ မအူတော၊ ဦးကမ်း၊ ကြက်တင်၊ ရောက်ချောင်း၊ ကက်သပြေ၊ ကြံ့ချိုင်၊ ဒေါင့်ချောင်း၊ ပြင်ရေ၊ ကုလားပါ၊ ကုလားပါတောင်ကြီး၊ လိုက်ခမော်၊ မလကျွန်း၊ ပြင်ရေ၊ ထောင်ချောက်၊ စင်မော် စရေ ရွာတိ အပါအဝင် ရပ်ရွာ အများအပြားက ဒေသခံတိစော ဘေးလွတ်ရာတိမှာ ထွက်ပြေး တိမ်းရှောင်နီကြရရေလို့လေ့ သိဟိုင်ရပါရေ။ ကောင်းပါပြန်ပါ စင်သီးနု။ ကျွဲမတော် ရဟိုင်နီရေ ပြေပါသတင်ꩻတိ ထေက ယဝ်ဆုံးတပုဒ်အနေနုဲ့ စစ်ကိုင်းတိုင်း မန်းကုန်းမြို့ကို မေ 13 ရက်နေ့မှာ အကြမ်းဖက် စစ်ကောင်စီတပ်က လေကြောင်းကနေ ဗုံးကြဲတိုက်ခိုက်မှု ပြုလုပ်ခရေအတွက် အရေးတိ အပါအဝင် အပြစ်မဲ့ ပြည်သူ 17 ယောက် သေဆုံးခပြီးကေ အယောက် 20 မှာလေ့ ထိခိုက်ဒဏ်ရာ ရဟိုင်ခရေလို့ ဒေသခံတိက ပြောဆိုထားပါရေ။ မေ 23 ရက်နေ့ နီခင်း 2 နာရီ 45 မိနစ်အချိန်မှာ အကြမ်းဖက် စစ်ကောင်စီတပ်က တိုက်ပွဲ ဖြစ်ပွားခ လုံးဝ မရှိရေ စစ်ကိုင်းတိုင်း မန်းကုန်း မြို့နယ် သာစည်ရွာနုဲ့ မောင်ဇူရွာရို့ကို လေကြောင်းကနေ ဂျက်ဖိုက်တာနုဲ့ ဗုံးကြဲတိုက်ခိုက်ခ ဆို ဖြစ်ပါရေ။ အဆိုပါ ဗုံးကြဲတိုက်ခိုက်မှုက အသက် 5 နှစ်ကနေ 11 နှစ် အရွယ် အရေးတိ အပါအဝင် ပြည်သူ 17 ယောက် သေဆုံးခပြီးကေ နောက်ထပ် အယောက် 20 မှာလေ့ ထိခိုက်ဒဏ်ရာ ရဟိုင်ခရေအပြင် လူနေ အများအပြား မှာလေ့ ထိခိုက်ပျက်စီးခကုန် ဆိုပါရေ။ အလားတူ ပြီးခရေ မေ 12 ရက်နေ့ကလေ့ စစ်ကိုင်းတိုင်း ဒီပဲယင်း မြို့နယ် အိုထူကုန်းရွာ စာသင်ကျောင်းကို အကြမ်းဖက် စစ်ကောင်စီတပ်က လေကြောင်းကနေ လာရောက် ဗုံးကြဲတိုက်ခိုက်မှု ပြုလုပ်ခ ဆိုမှာလေ့ ဆရာမ နှစ် ယောက် အပါအဝင် အရေးသူငယ် စုစုပေါင်း 24 ယောက် သေဆုံးခပြီးကေ နောက်ထပ် အများအပြား မှာလေ့ ထိခိုက်ဒဏ်ရာ ရဟိုင်မှုတိ ဖြစ်ပေါ်ခပါသေးရေ။ ယင်းအပြင် အကြမ်းဖက် ဖက်ဆစ် စစ်ကောင်စီတပ်စော မြန်မာပြည် တဝန်းဟိ အပြစ်မဲ့ ပြည်သူတိကို ရွယ်ချဟိုင်ဟိ ဦးတည် ပစ်မှတ်ထား ပနုဲ့ လေကြောင်း ဗုံးကြဲစွာ၊ လက်နက်ကြီး၊ ဒရုန်းတိ အသုံးပြု တိုက်ခိုက် စွာတိ အပြင် နည်းမျိုးစုံနုဲ့ ဖမ်းဆီး နှိပ်စက် သတ်ဖြတ် ပြီးကေ စစ်ရာဇဝတ်မှုတိကို နေ့စဉ်နုဲ့အမျှ လရေစားရေ ကျူးလွန်လို့ ဟိုင်နီကုန်လေ့ ဖော်ပြထားပါသေးရေ။ ဆက်လက်ပြီးကေ မွန်ပြည်သစ် ပါတီနုဲ့ မွန်ပြည် လွတ်မြောက်ရေး တပ်တော် ပူးပေါင်း ပနုဲ့ ရမည မွန်တပ်တော် ဖွဲ့စည်း ခပါရေ။ မွန် အောင်အားကြီး လက်နက်ကိုင် တော်လှန်ရေး နှစ်ဖွဲ့ ဖြစ်တေ မွန်ပြည်သစ် ပါတီ စစ်အာဏာရှင် တိုက်ဖျက်ရေး NMSP AD နုဲ့ မွန်ပြည် လွတ်မြောက်ရေး တပ်တော် MAL ရို့ အေနေ့ မေ 24 ရက်နေ့မှာ ပေါင်းစည်း ပြီးကေ ရမည မွန် တပ်တော် ဖွဲ့စည်းခ ကော ထုတ်ပြန် ကြေညာပါရေ။ စစ်အာဏာရှင် တိုက်ဖျက်ရေး၊ တန်းတူရေးနုဲ့ ကိုယ်ပိုင် ပြဌာန်းခွင့် အပြည့်အဝ ဟိုင်ရေ မွန်ပြည် ပေါ်ထွန်းလာစေရေး အတွက် ယခုပင် ပေါင်းစည်း လိုက်စွာ လို့ ဆိုပါရေ။ မွန် အမျိုးသား လွတ်မြောက်ရေး တပ်မတော် MNLA AD နုဲ့ မွန်ပြည် လွတ်မြောက်ရေး တပ်တော် MAL ရို့ ပူး ပေါင်း ပြီးကေ ရမည မွန် တပ်တော် RMA ကို ဖွဲ့စည်း လိုက်တေလို့ ထုတ်ပြန်ချက်မှာ ဖော်ပြထားပါရေ။ ရမည မွန် တပ်တော် RMA မှာ အဖွဲ့ဝင် ခုနစ် ယောက် ပါဝင်ရေ စစ်ကော်မတီကို ဖွဲ့စည်း ထား ပြီးကေ စစ်ဦးစီးချုပ် ဗိုလ်မှူးချုပ် စလင်းထွန်း၊ ဒုတိယ စစ်ဦးစီးချုပ် 1 ဗိုလ်မှူးကြီး စိုးဝင်း နုဲ့ ဒုတိယ စစ်ဦးစီးချုပ် 2 ဗိုလ်မှူးကြီး ကြည်စိန် ရို့က တာဝန်ယူ လုပ်ဖို့ ဖြစ်ပါရေ။ ရမည မွန် တပ်တော် ကို တော့ခါ နှစ် ဖွဲ့ ခေါင်းဆောင်တိ ပါဝင်ရေ မွန်ပြည်သစ် ပါတီ စစ်အာဏာရှင် တိုက်ဖျက်ရေး ၏ နိုင်ငံရေး စစ်ရေး ကော်မတီ ဦးဆောင်မှု အောက်မှာ ဟိုင်နီဖို့ ဖြစ်ပြီးကေ အဖွဲ့ဝင် 26 ယောက် ရွေးချယ် ပနုဲ့ ဥက္ကဋ္ဌ ဖြစ် နိုင်ဇေယျ၊ ဒုဥက္ကဋ္ဌ နိုင်လယီကုန်း၊ အတွင်းရေးမှူး နိုင် ဗညားလင် ရို့က တာဝန်ယူ လုပ်ဖို့ ဖြစ်ပါရေ။ မွန်ပြည်သစ် ပါတီ စစ်အာဏာရှင် တိုက်ဖျက်ရေး ရမည မွန် တပ်တော် NMSP AD၊ RMA ရို့နုဲ့ အတူ အဖိနှိပ်ခံ ဘဝတူ တိုင်းရင်းသား တော်လှန်ရေး မဟာမိတ် အဖွဲ့အစည်းတိ၊ ပြည်သူ့ကာကွယ်ရေး တပ်တိနုဲ့ တတူ ပူးပေါင်း တိုက်ပွဲ ဝင် လုပ်ဖို့ ဖြစ်ကုန်လေ့ ထုတ်ပြန်ချက်မှာ ဖော်ပြ ပါဟိုင်ပါရေ။ အရတပုဒ် အနေနုဲ့ တယ်လီဂရမ် ကို ပိတ်ပင်ဖို့ ဗီယက်နမ် အစိုးရ ညွှန်ကြားထားပါရေ။ တယ်လီဂရမ် အပ် ကို အသုံးပြု ပနုဲ့ ကျူးလွန် နီရေ ရာဇဝတ်မှုတိ ကို တိုက်ဖျက် စွာမှာ တယ်လီဂရမ် အပ် က ပူးပေါင်း ဆောင်ရွက်ခ မရှိရေ အတွက် တယ်လီဂရမ် အပ် ကို ပိတ်ပင် ဖို့ ဆက်သွယ်ရေး ဝန်ဆောင်မှု ပီးနီရေ လူတိကို ဗီယက်နမ် ဝန်ကြီးဌာနက စာစောင်တိ ပို့ပနုဲ့ ညွှန်ကြား ထားရေလို့ နိုင်ငံတကာ သတင်းတိမှာ ဖော်ပြထားပါရေ။ နည်းပညာ ဝန်ကြီးဌာန တယ်လီဂရမ် ကွင်း ဌာန ဥက္ကဋ္ဌ အကြီးအကဲ က မေ 20 ရက် သီးနုဲ့ လက်မှတ် ရေး ထိုး ထားရေ အဆိုပါ စာစောင်မှာ တယ်လီဂရမ် အပ် ပိတ်ပင် ဖို့ ကို ဇွန် 2 ရက်နေ့ နောက်ဆုံး ထား ပနုဲ့ ဗီယက်နမ် နည်းပညာ ဝန်ကြီးဌာန သို့ သတင်း ပို့ဖို့ ဆက်သွယ်ရေး ကော်မတီတိ ကို ညွှန်ကြား ထား စွာလေ့ ဖြစ်ပါရေ။ တယ်လီဂရမ် အပ် ကို လိမ်လည်မှု၊ မူးယစ်ဆေးဝါး ရောင်းဝယ် ဖောက်ကား မှု နုဲ့ အကြမ်းဖက်မှု ဝါဒ ဆာစက်တေ တရားမဝင် လုပ်ရပ်တိ ကို လုပ်ဆောင် နီရေ ဗီယက်နမ် နိုင်ငံ အတွင်းဟိ တယ်လီဂရမ် ချန်နယ် နုဲ့ ဂရု ပေါင်း 9600 ထဲက 86 ရာခိုင်နှုန်းမှာ ဥပဒေ ကို ချိုးဖောက် နီရေ ဂရု တိ ဖြစ်ကုန်လေ့ သိရပါရေ။ ဗီယက်နမ် နိုင်ငံ အတွင်းမှာ တယ်လီဂရမ် အပ် ၏ လုပ်ဆောင်ချက် တိ ကို ဟန့်တား ပနုဲ့ လုပ်ဆောင် ဖို့ ဆက်သွယ်ရေး ဝန်ဆောင် မှု ပီး နီရေ လူတိ ကို ဗီယက်နမ် နည်းပညာ ဝန်ကြီးဌာန က စာစောင်တိ ပီး ပနုဲ့ ညွှန်ကြား ခ ဆိုလေ့ ဖြစ်ပါရေ။ ယင်း အပြင် ဗီယက်နမ် နည်းပညာ ဝန်ကြီးဌာန က ရာဇဝတ်မှု ဆိုင်ရာ စုံစမ်း စစ်ဆေး မှု အဖွဲ့ တယ်လီဂရမ် အပ် ကို အသုံး ပြု ရေ လူတိ ၏ တယ်လီဂရမ် အချက်အလက် ကို ပီးပို့ ဖို့ အတွက် တောင်းဆို ခ ကေလေ့ တယ်လီဂရမ် အပ် က ငြင်းဆို ခ စွာ ကော ယခုပင် တယ်လီဂရမ် အပ် ကို ပိတ်ပင် ဖို့ ညွှန်ကြား ရ စွာ ဖြစ်တေလို့ ယခုပင် တယ်လီဂရမ် အပ် ကို ပိတ်ပင် ဖို့ ညွှန်ကြား ရ စွာ ဖြစ်တေလို့ လေ့ ဖော်ပြ ထား ပါသေးရေ။ ဟုတ်ပါရေ မမေ ယိုစွာ။ ခုတခါ မ တော့ခါ အားကစား သတင်းတိ ဘက်သို့ အလှည့် ပီးကေ့ ပါမယ်။ အမျိုးသမီး ချန်ပီယံလိဂ် ဘောလုံး ပွဲ ဒေနေ့ ည ကျင်းပ ဖို့ ဟိုင် နီပါရေ။ အင်္ဂလန် ကလပ် အာဆင်နယ် အမျိုးသမီး အသင်း နုဲ့ စပိန် ကလပ် ဘာစီလိုနာ အမျိုးသမီး အသင်း ရို့၏ ဥရောပ ချန်ပီယံလိဂ် ဘောလုံး ပွဲ ကို ဒေ ဒေန့ၣ် မေလ 24 ရက်နီꩻမှာ ကျင်းပဖို့ဟိုင်နေကြောင်း ဥရောပဘောလုံးအဖွဲ့ချုပ် UEFA ဖော်ပြချရာ သိရပါရေ။ 2024-2025 ဘောလုံးရာသီ အမျိုးသမီး ချန်ပီယံလိဂ် ဗိုလ်လုပွဲကို ပေါ်တူဂီနိုင်ငံ လစ်စဘွန်းမြို့ဟိုင် ဘောလုံးကွင်းကြီးမှာ ကျင်းပလောက်ဖို့ဆို ဖြစ်ပါရေ။ ဒေနိုင် အမျိုးသမီး ချန်ပီယံလိဂ် ဗိုလ်လုပွဲကို တက်ရောက်ထားရေ လန်ဒန်အခြေစိုက် အာဆင်နယ် အမျိုးသမီးအသင်းဆို ချန်ပီယံလိဂ်ဖလားကို လွန်ခဲ့ရေ 2007 ခုနှစ်က တစ်ကြိမ် ရဟိုင်ထားပါရေ။ ဘာစီလိုနာ အမျိုးသမီးအသင်းကတော့ဟာ ချန်ပီယံလိဂ်ဖလားကို 2021၊ 2023၊ 2024 ခုနှစ်တို့မှာ သုံးကြိမ် ဆွတ်ခူး ရဟိုင်ထားကြောင်းလည်း သိဟိုင်ရပါရေ ။ ဆာလပြီးကေ စီးရီးအေ အမတ်ပီးဖလားကို နာပိုလီ ဆွတ်ခူးရဟိုင်ခါပါရေ။ မေ 23 ရက်နီꩻက စီးရီးအေ ပွဲစဉ် 30 ချိန်မှာ နာပိုလီအသင်းက ကာဂလီယာအသင်းကို 2 ဂိုး ဂိုးမရှိနန့် ဂိုးပြတ်နိုင်ပတာ 2024-2025 ရာသီ စီးရီးအေ အမတ်ပီးဖလားကို ဆွတ်ခူးရဟိုင်လပါရေ။ ကာဂလီယာအသင်းအနေနန့် ကစားခါရေ စီးရီးအေ ပွဲစဉ် 30 ချိန်မှာ နာပိုလီအသင်းအတွက် နိုင်ဂိုး 1 ဂိုး တိုမီနီက ပွဲချိန် 42 မိနစ်မှာ 1 ဂိုး၊ လူကာကူက ပွဲချိန် 51 မိနစ်မှာ 1 ဂိုး သွင်းယူပြီးခါဆိုလေ့ ဖြစ်ပါရေ။ နာပိုလီအသင်းအနေနန့် အေရာသီ စီးရီးအေ ပွဲစဉ် 30 ချိန်ပြီး ရမှတ် 82 မှတ် ရဟိုင်ထားပြီးကေ ဒုတိယနေရာက အင်တာမီလန်အသင်းကို 1 မှတ်ပြတ်ပနာ ဆုဖလားကို ဆွတ်ခူးရဟိုင်လစွပါ။ နာပိုလီအသင်းဆို သူရို့၏ သမိုင်းတစ်လျှောက် 1986-87၊ 1989-90၊ 2024-2025 တို့မှာ စီးရီးအေ အမတ်ပီး ဆုဖလားကို လေးကြိမ် ဆွတ်ခူးရဟိုင်ထားကြောင်းလည်း သိရပါရေ။ ဟုတ်ပါရေ၊ ဒေနီအတွက် သတင်းတိကိုတို့ခါ ကျွန်တော်ညီမနှစ်ယောက်က တာဝန်ယူတင်ဆက်ပေးခါခဲ့ဆို ဖြစ်ပါရေ။ အကျွန်တော် Arakan Princess Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မွတ်ထား 7 နာရီနန့် ညစာ 7 နာရီတို့မှာ Telegram Channel အပြင် YouTube, Facebook, website တို့မှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် Arakan Princess Media ၏ application ကို Google Play Store မှာ download လုပ်ပြီးကေ နားထောင်နိုင်ပါရေ ။ အာရက္ခပြည်သူပြည်သား မိတ်ဖက် ညီအစ်ကိုမောင်နှမအပေါင်းတို့၊ အခုလက်ရှိ ကြုံတွေ့နေရတဲ့ အခက်အခဲ အကျပ်အတည်းတွေကနေ အမြန်ဆုံး လွတ်မြောက်နိုင်ကြပါစေလို့ အကျွန်တော် Arakan Princess Media ညီအစ်ကိုမောင်နှမတိက ဆုမွန်ကောင်းတောင်းပေးလိုက်ပါရေ။ နားထောင်ပေးခါရတဲ့အတွက်လည်း ကျေးဇူးအများကြီးတင်ပါရေ။